ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܝܐ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܕܝܘܡ ܒܫܩܠܚ ܡܠܘܐܐ ܕجغرافيا، ܣܕܪܐ ܫܒܝܥܝܐ، ܗܠ بعد ܝܘܚ ܓܘ course ܩܕܡܝܐ. ܡܨܚ ܡܓܪܒܚ ܐܢ ܡܢܕܝܢ̈ܐ ܕܝܢܐ ܦܝܫܐ. طبعا ܒܥܒܕܚ ܚܕ ܬܢܝܬܐ ܩܐ ܡܠܘܐܐ ܕܛܟܣܐ ܘܡܘܙܓܐ ܘܟܠ ܚܕ تعاريف ܕܝܗܝ، ܚܪܬܐ ܒܐܬܚ ܒܚܙܚ ܡܘܕܝ ܝܢܐ ܛܟܣܐ ܕܡܘܙܓܐ، ܒܐܬܚ ܒܕܪܓܐ ܕܚܡܝܡܘܬܐ، ܡܐ ܝܠܗ ܕܪܓܐ ܕܚܡܝܡܘܬܐ، ܡܐ ܝܠܗ ܡܒܘܥܐ ܕܕܪܓܐ ܕܚܡܝܡܘܬܐ، ܡܐ ܐܡܪܚ ܦܢܝܬܐ ܕܕܪܓܐ ܕܚܡܝܡܘܬܐ، ܡܘܕܝ ܝܠܗ ܡܣܓܠܢܬܐ ܕܝܗܝ، ܒܐܬܚ ܒܕܪܓܐ ܕܫܚܠܦ، ܘܬܡܐ ܗܕܟ ܒܐܬܚ ܬܡܡܚ ܡܢܕܝܢ̈ܐ ܐܢܢܩܝ̈ܐ ܕܝܠܗ ܓܘ ܡܠܘܐܐ ܕܡܨܚ ܐܡܪܚ ܡܘܙܓܐ ܘܛܟܣܐ ܕܡܘܙܓܐ. Okay. ܐܬܚ ܟܬܒܚ عنوان ܕܝܢ ܝܠܗ ܬܠܝܢܝ. جغرافيا. ܣܕܪܐ ܫܒܝܥܝܐ. ܣܕܪܐ ܕ7. طبعا ܗܠ بعد ܝܘܚ ܓܘ course ܩܕܡܝܐ، course ܩܕܡܝܐ. ܨܦܝܝ. ܒܐܬܚ ܠܐܟܐ ܐܝܬܠܢ ܡܘܙܓܐ، ܡܘܙܓܐ ܘܛܟܣܐ، ܘܛܟܣܐ. ܨܦܝܝ. ܐܡܪܢ ܛܟܣܐ ܕܡܘܙܓܐ، ܛܟܣܐ ܕܡܘܙܓܐ. ܡܘܙܓܐ ܘܛܟܣܐ ܕܡܘܙܓܐ. ܒܥܝܚ ܝܕܥܚ ܩܡ ܟܠ ܡܢܕܝ ܡܐ ܝܠܗ ܡܘܙܓܐ، ܡܐ ܝܠܗ ܛܟܣܐ ܕܡܘܙܓܐ. ܛܟܣܐ ܕܡܘܙܓܐ ܝܠܗ ܟܢܘܬܐ ܕܟܣܝܐ ܗܘܦܝܐ ܠܦܘܬ ܕܪܓܐ ܕܚܡܝܡܘܬܐ، ܦܘܬ ܚܠܘܨܝܐ ܐܪܥܝܐ، ܦܘܬ ܪܛܝܒܘܬܐ، ܦܘܬ ܡܦܠܝܬܐ ܒܟܠܗ ܐܟܫܐ ܕܝܢ، ܕܝܠܗ ܡܛܪܐ، ܕܝܠܗ ܬܠܓܐ، ܕܝܠܗ ܒܪܕܐ. ܚܙܘܡܘܢ ܠܐܟܐ ܒܥܒܕܚ ܠܐܟܐ ܕܪܓܐ ܕܚܡܝܡܘܬܐ. ܚܡܝܡܘܬܐ، okay. ܚܠܘܨܝܐ ܐܪܥܝܐ. ܚܠܘܨܝܐ ܐܪܥܝܐ. ܦܘܚܐ. ܘܐܝܬܠܢ ܪܛܝܒܘܬܐ، ܪܛܝܒܘܬܐ، ܪܛܝܒܘܬܐ ܘܡܦܠܬܐ، ܝܥܢܝ تساقط، تساقط ܒܟܠ أنواع ܕܝܗ ܕܒܐܬܚ ܒܫܩܠܚ ܠܗ. ܨܦܝܝ. بالنسبة ܠܕܪܓܐ ܕܚܡܝܡܘܬܐ، ܐܘܐ ܝܠܗ بالنسبة ܠܛܟܣܐ ܕܡܘܙܓܐ، الطقس. وطبعا طقس ܗܡܫܐ ܫܩܠ ܡܬܚܐ ܕ48 ܫܥܬ̈ܐ، ܠܐ ܡܓܪܫ ܪܒܐ. ܘܡܢܕܝ ܐܚܪܢܐ ܗܘܐ ܩܐ ܦܢܝܬܐ ܬܘܚܒܬܐ. مثلا ܐܡܪܬ، ܕܐܗܐ ܪܣܡܚ ܚܪܛܐ ܕعراق ܠܐܟܐ، ܒܣܡܐ ܠܘܟܘܢ. ܐܡܪܬ مثلا، طقس مثلا، طقس ܕܐܕܝܘܡ ܡܕܝܢܬܐ ܕܕܗܘܟ، ܐܘ ܐܪܒܝܠ، ܐܘ موصل، حسب موصل. ܠܡܬܚܐ ܕܟܡܐ؟ ܠܡܬܚܐ ܕ48 ܫܥܬ̈ܐ، 48 ܫܥܬ̈ܐ. ܡܐ ܝܠܗ ܟܢܘܬܐ ܕܟܣܝܐ ܗܘܦܝܐ، ܟܢܘܬܐ ܡܘܙܓܝܐ ܓܘ، مثلا ܐܡܪ ܕܪܓܐ ܕܚܡܝܡܘܬܐ ܗܕܟܐ ܝܠܗ، ܫܡܫܐ ܝܠܗ، ܐܝܘܐ ܝܠܗ، ܦܘܚܐ ܕܐܟܝ ܝܢܐ اتجاه ܕܝܗ، ܟܡܐ ܝܠܗ ܪܛܝܒܘܬܐ، ܐܝܬ ܡܛܪܐ، ܠܝܬ ܡܛܪܐ، ܟܠܗ ܬܚܒܬ ܠܗ. معلوم ܝܠܗ طلاب؟ ܨܦܝܝ. بالنسبة ܠܡܘܙܓܐ، بالنسبة ܠܡܘܙܓܐ، ܝܠܗ ܝܕܥܬܐ ܕܐܝ ܟܢܘܬܐ ܡܘܙܓܝܐ ܠܚܕ ܡܬܚܐ، ܐܝ ܟܢܘܬܐ، ܝܥܢܝ ܐܝ ܟܢܘܬܐ ܕܟܣܝܐ ܗܘܦܝܐ ܠܚܕ ܡܬܚܐ ܝܪܝܟܐ. ܐܢ ܕܝܠܗ ܡܨܚ ܐܡܪܚ ܕܪܓܐ ܕܚܡܝܡܘܬܐ، ܪܛܝܒܘܬܐ، ܡܦܠܝܬܐ، ܘܦܘܚܐ، ܚܠܘܨܝܐ ܐܪܥܝܐ، ܒܣ ܠܡܬܚܐ ܝܪܝܟܐ، مثل ܡܬܐ ܕܬܠܬܐ ܝܪ̈ܚܐ ܠܫܢܬܐ، ܘܡܘ ܐܚܪܢܐ ܠܦܢܝܬܐ ܬܘܚܒܐ. كأنه ܐܡܪܬ مثلا ܝܢ ܐܘܚܕܢܘܬܐ ܬܘܚܒܬܐ. مثلا عراق ܝܠܗ ܟܠܗ ܫܢܬܐ، مثلا عراق ܝܠܗ ܣܬܘܐ ܕܝܗ ܩܪܝܪܐ ܡܛܪܢܐ، ܩܝܛܐ ܕܝܗ ܒܪܘܙܐ، ܫܝ ܐܚܪܢܐ ܝܠܗ، ܡܛܪܐ ܕܝܗ ܗܕܟܐ ܗܘܝ. مثلا ܐܩܠܝܡܐ ܕܟܘܪܕܣܬܢ، ܐܩܡܐ ܣܬܘܐ، ܗܕܟܐ ܝܢܐ ܕܝܠܝܬ̈ܐ ܡܘܙܓܝ̈ܐ. ܦܛܟܣܐ ܕܡܘܙܓܐ ܚܕ ܡܬܚܐ ܟܪܝܐ، ܘܡܘܙܓܐ ܝܠܗ ܩܐ ܚܕ ܡܬܚܐ ܝܪܝܟܐ. ܗܠ ܐܟܐ ܚܫܒܢ ܦܝܫܠܗ ܢܗܪܬܐ ܩܐܠܘܟܘܢ. ܐܢܐ ܝܢܐ ܡܨܚ ܐܡܪܚ ܛܟܣܐ ܕܝܗ ܩܡ ܡܬܚܪܚ ܠܗ ܩܐܠܘܟܘܢ. ܒܐܬܚ بالنسبة ܠܕܪܓܐ ܕܚܡܝܡܘܬܐ، ܐܝܬܠܢ ܚܕ ܕܪܓܐ ܕܚܡܝܡܘܬܐ. ܒܥܝܚ ܝܕܥܚ ܡܘܕܝ ܝܢܐ مصادر ܕܝܗ، ܗܠܒܬ ܡܒܘܥܐ ܕܪܓܐ ܕܚܡܝܡܘܬܐ ܝܢܐ، ܡܨܚ ܐܡܪܚ ܩܣܡܚ ܠܗ ܠܬܠܬܐ ܐܟܫ̈ܐ. ܚܕ ܐܝܬܠܘܟ ܫܡܫܐ. ܡܒܘܥܐ ܕܪܓܐ ܕܚܡܝܡܘܬܐ، ܡܒܘܥܐ ܕܚܡܝܡܘܬܐ، ܐܝܬܠܘܟ ܚܕ ܫܡܫܐ. ܕܬܪܝ، ܐܝܬܠܘܟ ܡܢ ܥܘܒܐ ܕܐܪܥܐ. ܥܘܒܐ ܕܐܪܥܐ. ܗܠܒܬ ܝܥܢܝ ܗܬܐ ܟܐ ܐܡܪ ܫܡܫܐ، ܝܥܢܝ مصدر الحراري، ܙܠܓܐ ܕܫܡܫܐ ܕܡܛܝ ܠܗ ܝܥܢܝ، ܝܠܗ ܡܒܘܥܐ ܒܘܫ ܚܝܠܢܐ. ܝܥܢܝ أكيد ܝܠܗ ܒܘܫ ܪܒܐ ܝܠܗ ܟܝܢܝܐ ܗܘܐ. ܥܘܒܐ ܕܐܪܥܐ ܐܘܦ ܐܢ ܟܝܢܝܐ ܝܠܗ ܥܘܒܐ. ܝܥܢܝ باطن الأرض، جوف الأرض، ܟܣܐ ܕܐܪܥܐ، ܓܘ ܠܒܐ ܕܝܗ. ܐܢܐ ܦܫܝܪ̈ܝܬܐ ܕܒܪܝ، ܐܢܐ حرارة ܡܨܚ ܐܡܪܚ ܕܝܢܐ ܦܫܪܐ ܒܩܒܩܝܬ̈ܐ ܕܝܢ ܓܘܝܐ ܥܘܒܐ ܕܐܪܥܐ. ܡܥܡܘܕܐ ܝܠܗ ܩܕ ܗܘܐ انبعاث غازات، ܗܘܦܐ ܘܡܨܚ ܐܡܪܚ ܡܘ ܐܚܪܢܐ ܚܡܝܡܘܬܐ، ܚܡܝܡܘܬܐ ܒܪܐ ܓܘ ܕܝܗ. خاصة ܐܝܟܐ ܚܙܚ ܠܗ ܓܘ ܐܓܘܓܐ، ܡܨܚ ܐܝܬܠܢ ܓܘ ܦܘܠܟܢ̈ܐ ܗܠܒܬ ܐܝܬܠܢ نافورات الحرارة، ܡܨܚ ܐܡܪܚ ܐܢܐ ܡܢ ܚܕܟܡܐ ܕܘܟܢ̈ܐ ܡܝ̈ܐ ܗܘܝ ܚܡܝܡ̈ܐ ܗܘܝ ܪܒܐ، ܐܢܐ ܐܓܘܓܐ ܐܡܪܝ ينابيع حارة. ܐܝܬܠܘܟ مثلا ܦܘܠܟܢ̈ܐ، ܐܢܐ ܟܠܗ ܥܒܕܝ ܚܡܬܐ ܝܗܘܝ ܗܠܒܬ. ܐܝܬܠܘܟ ܦܘܠܟܢ̈ܐ، طبعا ܦܘܠܟܢ̈ܐ ܝܠܗ جبل براكين، جبل بركاني، ܐܘ ܥܕܢܐ ܬܦܩܐ، طبعا ܐܘ ܓܘ ܕܝܗ ܟܠܗ ܗܘܠܗ ܚܡܚܡܝܬ̈ܐ ܕܝܗ ܝܠܗ ܡܨܚ ܐܡܪܚ ܥܒܕܐ ܝܠܗ ܦܘܥܠܐ ܡܢ ܥܘܒܐ ܕܐܪܥܐ، ܥܕܢܐ ܕܝܠܗ ܦܩܝܐ، ܝܥܢܝ بصراحة ܥܒܕܐ ܝܠܗ ܚܕܟܡܐ ܢܚܝܢ̈ܐ ܟܝܢܝ̈ܐ ܪܒܐ، كوارث طبيعية ܪܒܐ ܚܝܠܢ̈ܐ. ܐܝ حرارة ܕܝܠܗ ܡܪܦܘܠܐ، ܐܝ ܚܡܬܐ ܕܝܠܗ ܡܪܦܘܠܐ، ܢܘܪܐ ܕܝܢܐ ܦܠܛܐ ܡܢ ܕܝܗ، ܡܢ ܕܐܢܐ مصهورات ܡܨܚ ܐܡܪܚ. ܐܘ ܡܢܕܝ ܕܝܠܗ ܡܪܦܘܠܐ، ܐܢ ܕܝܠܗ ܚܦܪܐ ܝܠܗ، ܐܢ ܕܝܠܗ ܟܐܦܐ ܝܠܗ، ܦܥܒܕܐ ܝܠܗ ܢܚܝܘܬܐ ܠܚܕ مسافة ܪܒܐ ܓܘܪܬܐ ܡܢ ܐܪܥܐ. ܐܝܬܠܢ مصدر ܬܠܬܐ، ܐܘܐ ܝܠܗ مصدر ܬܪܝ. ܬܠܬܐ، طلاب، ܡܨܚ ܐܡܪܚ ܝܠܗ ܡܒܘܥܐ ܨܢܥܬܢܝܐ ܗܘܐ، ܡܒܘܥܐ ܨܢܥܬܢܝܐ. ܡܒܘܥܐ ܨܢܥܬܢܝܐ ܡܐܝܟܐ ܝܠܗ ܐܬܝܐ؟ ܝܥܢܝ ܡܨܚ ܐܡܪܚ ܡܢ، ܝܥܢܝ ܒܪܢܫܐ ܝܠܗ ܡܛܪܘܣܐ ܠܗ، ܡܢ صنعة ܕܒܪܢܫܐ ܝܠܗ، ܡܢ مصانع، ܡܢ معامل، ܡܢ ܫܚܝܢܘܬܐ ܕܝܠܗ ܒܪܝܐ، ܡܢ ܟܠܗ ܦܠܛܐ ܝܠܗ ܡܢ ܒܪܢܫܐ، ܡܢ ܚܝܘܬܐ، ܡܨܚ ܐܡܪܚ ܓܘ خاصة ܓܘ تنفس ܕܝܗܢ، حرارة ܕܝܠܗ ܦܠܛܐ ܡܢ ܡܩܕܬܐ ܕܢܘܪܐ، ܡܩܕܬܐ ܕܡܨܚ ܐܡܪܚ ܩܝܣܐ، ܡܩܕܬܐ ܕܨܘܦܐ ܓܘ ܣܬܘܐ خاصة ܕܝܘܚ ܡܦܠܘܚܐ ܨܘܦܐ، مصانع، معامل، ܐܝ حرارة ܕܝܢܐ ܡܦܠܘܚܐ ܠܗ ܡܢ ܬܘܩܦܐ، ܐܢ ܗܘܐ ܬܘܩܦܐ كهربائية، ܡܢ ܫܚܪܐ، ܡܢ ܢܘܛܐ ܝܠܗ، ܗܘܦܐ ܟܝܢܝܐ، ܟܠܗ ܐܢܐ حرارة ܝܠܗ، ܥܒܕܐ ܝܠܗ ܚܡܬܐ، ܡܥܒܘܕܐ ܝܠܗ ܩܕ ܡܘ، ܩܐ ܡܨܚ ܐܡܪܚ ܬܪܣܬܐ ܕܚܡܝܡܘܬܐ. ܕܪܬ ܚܡܝܡܘܬܐ ܓܘ ܝܠܗ ܕܚܕ ܡܢ ܣܛܘܟܣ̈ܐ ܕܟܣܝܐ ܗܘܦܝܐ. ܨܦܝܝ. ܕܐܦ ܐܬܚ، ܐܝܬܠܢ ܦܢܝܬܐ ܩܪܝܪܐ ܗܘܝ، ܘܦܢܝܬܐ ܚܡܝܡܐ. ܦܢܝܬܐ ܩܪܝܪܐ ܘܚܡܝܡܐ ܘܬܩܘܠܐ. ܒܥܝܚ ܝܕܥܚ، ܡܨܚ ܐܡܪܚ، ܝܥܢܝ ܡܘܕܝ ܝܢܐ أسباب أنه ܐܝܬܠܢ ܦܢܝܬܐ ܩܪܝܪܐ، ܦܢܝܬܐ ܚܡܝܡܐ، ܦܢܝܬܐ ܬܩܘܠܐ. ܡܕܥܪܚ ܠܗ، ܡܨܚ ܐܡܪܚ، ܠܬܠܬܐ ܥܠܬ̈ܐ. ܬܠܬܐ ܥܠܬ̈ܐ ܡܥܒܕܝ ܩܐ ܡܨܚ ܐܡܪܚ ܦܪܫܬܐ ܓܘ ܕܪܓܐ ܕܚܡܝܡܘܬܐ، ܓܘ ܕܪܓܐ ܕܚܡܝܡܘܬܐ ܘܡܫܟܚܬܐ ܬܠܬܐ ܦܢܝܬܐ ܚܡܝܡܐ ܘܩܪܝܪܐ ܘܬܩܘܠܐ. السبب الأول ܝܠܗ ܙܘܝܬܐ ܕܢܦܠܬܐ ܕܫܡܫܐ، ܙܘܝܬܐ ܕܢܦܠܬܐ ܕܙܠܓܐ ܕܫܡܫܐ. ܟܡܐ ܕܗܘܝܐ ܙܘܝܬܐ ܕܢܦܠܬܐ ܕܙܠܓܐ ܕܫܡܫܐ ܥܡܘܕܝܬܐ ܝܢ ܕܡܘܬ ܥܡܘܕܝܬܐ، ܡܥܒܘܕܐ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܝܥܢܝ ܚܙܝ، ܫܡܫܐ ܗܕܟܐ ܢܦܠܐ، ܚܙܝ ܐܝܐ ܐܪܥܐ ܝܠܗ، ܫܘ ܐܝܐ ܫܡܫܐ ܝܠܗ. ܙܠܓܐ ܕܫܡܫܐ ܟܡܐ ܕܗܘܝ ܥܡܘܕܝܐ، direct، ܝܢ ܕܡܘܬ ܥܡܘܕܝܐ، ܚܕܟܡܐ ܡܝܠܢ ܓܘ ܕܝܗ، ܡܥܒܘܕܝ ܩܕ ܡܘ؟ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܘܒܗܦܟܐ، ܐܢ ܗܘܝ ܙܠܓܐ ܕܫܡܫܐ ܓܢܝܐ، ܠܐܟܐ ܚܫܘ، ܐܝܐ ܫܡܫܐ ܠܐܟܐ ܚܕܟܡܐ ܢܘܥܐ ܡܗܝ ܓܢܝܬܐ، ܝܢ ܐܝ ܘܬܐ ܗܘܐ ܩܕܡ ܕܝܗ، ܟܡܐ ܕܗܘܝ ܙܠܓܐ ܕܫܡܫܐ ܓܢܝܐ، ܡܥܒܕܝ ܒܨܪܬܐ ܕܕܪܓܐ ܕܚܡܝܡܘܬܐ. ܕܝܗ ܒܐܬܚ أسباب ܩܡܘܕܝ ܓܘ ܙܠܓܐ ܕܫܡܫܐ ܥܡܘܕܝܐ ܡܥܒܕܝ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܚܕ، ܐܟܐ، ܚܕ، ܓܘ ܙܠܓܐ ܕܫܡܫܐ ܥܡܘܕܝܐ. ܚܙܝ، ܚܕ، لأنه ܡܨܚ ܐܡܪܚ ܙܠܓܐ ܕܫܡܫܐ ܟܕ ܗܘܝ ܥܡܘܕܝܐ ܕܡܘܬ ܥܡܘܕܝܐ، ܡܬܚܐ مسافة ܕܩܛܠܐ ܡܢ ܫܡܫܐ ܗܠ ܐܪܥܐ، ܕܐܡܪܚ بالمسافة الضوئية ܐܡܪܚ ܠܗ، ܗܘܝܐ ܒܣܪܗܒܐ. ܟܐ ܗܘܝܐ ܒܣܪܗܒܐ. ܝܥܢܝ بسرعة ܡܛܝܐ. بسرعة، ܩܡܘ؟ لأن ܥܡܘܕܝ direct ܝܠܗ، ܨܘܒܐܝܬ ܝܠܗ ܨܠܝܐ، مباشر. ܠܝܬ ܒܝܗ ܕܝܗ ܗܕܟܐ ܒܨܠܬܐ ܡܢܕܝ، ܠܐ. ܨܠܝܐ ܝܠܗ ܢܦܐ ܩܛܥ مسافة ܒܘܫ ܒܨܪܬܐ، ܒܘܫ ܩܠܝܠ ܗܘܝܐ. ܐܝܐ ܚܕ ܡܢ ܓܒܐ ܕܡܘ، ܡܢ ܓܒܐ ܕܪܚܩܝܘܬܐ. ܡܢ ܓܒܐ ܕܪܚܩܝܘܬܐ. ܕܬܪܝ، ܙܠܓܐ ܕܫܡܫܐ ܥܡܘܕܝܐ، ܙܠܓܐ ܫܡܫܐ. ܙܠܓܐ ܫܡܫܐ ܥܡܘܕܝܐ، ܝܢ ܕܡܘܬ ܥܡܘܕܝܐ، ܝܢ ܕܡܘܬ ܥܡܘܕܝܐ. ܡܨܚ ܐܡܪܚ ܡܢܕܝ ܐܚܪܢܐ، ܝܥܢܝ، ܩܢܛܪܢܐ ܓܘ ܚܕ مساحة ܬܘܚܒܬܐ، ܝܥܢܝ ܡܬܠܐ ܐܡܪ 50 ܟܝܠܘܡܬܪ، 100 ܟܝܠܘ. ܩܢܛܪܢܝ ܓܘ ܚܕ مساحة ܕܗܘܝܐ ܬܘܚܒܬܐ. ܠܐ ܝܠܗ ܡܐܟ ܙܠܓܐ ܫܡܫܐ ܓܢܝܐ. ܡܘ ܒܪܐ ܒܝܕܝ ܒܙܠܓܐ ܫܡܫܐ ܡܨܚ ܓܢܝܐ، ܝܥܢܝ، ܐܝ ܠܐܟܐ ܙܘܝܬܐ ܕܝܗ ܗܘܝܐ، ܙܘܝܬܐ حادة ܗܘܝܐ، ܨܠܝܐ، ܡܨܚ ܐܡܪܚ عمودية. ܒܣ ܐܝ ܐܚܪܬܐ ܓܘ ܙܠܓܐ ܫܡܫܐ ܓܢܝܐ، ܡܘ ܒܪܐ ܒܝܕܝ، ܠܐܟܐ ܙܘܝܬܐ ܕܝܗ ܦܐܫ ܡܝܠܢ ܓܘ ܕܝܗ، ܝܢ ܐܡܪܚ ܠܗ زاوية منفرجة. ܒܪܐ ܡܝܠܢ ܓܘ، ܝܥܢܝ ܦܪܓܠ ܕܐ ܐܝܟܐ ܗܘܬ ܡܬܬ ܠܗ ܗܕܟܐ ܘܐܝܟܐ ܦܬܚܬ ܠܗ ܦܐܫ ܗܕܟܐ. ܦܐ ܐܝܐ ܠܐܟܐ، ܐܝܓܗ ܕܝܠܗ ܒܪܝܐ ܓܢܝܬܐ ܚܝܠܢܬܐ ܓܘ ܙܠܓܐ ܫܡܫܐ، ܒܐܝ حالة ܡܘ ܝܠܗ ܒܪܝܐ ܡܨܚ ܐܡܪܚ ܓܘ ܕܐܢܝ ܦܢܝܬ̈ܐ ܕܝܠܗ ܡܚܝܐ ܙܠܓܐ ܫܡܫܐ ܝܠܗ ܕܝ ܓܘ ܥܕܢܐ ܕܗܘܝ ܙܠܓܐ ܫܡܫܐ ܓܢܝܐ، ܡܘ ܒܪܐ؟ ܚܡܝܡܘܬܐ ܕܝܠܗ ܐܬܝܐ ܡܢ ܫܡܫܐ، ܡܘ ܒܪܐ ܒܝܕܝ؟ ܦܪܦܣܐ، موزعة. ܦܝܫܐ ܦܘܠܚܬܐ ܠܫܘܦܢ̈ܐ ܐܚܪ̈ܢܐ. ܦܐ ܡܨܚ ܐܡܪܚ ܟܡܝܘܬܐ ܕܚܡܝܡܘܬܐ ܠܡܛܝܐ ܠܐܪܥܐ، ܥܕܢܐ ܕܗܘܝ ܙܠܓܐ ܫܡܫܐ ܓܢܝܐ معودة ܥܠ ܡܘ؟ ܥܠ ܒܨܪܬܐ ܕܕܪܓܐ ܕܚܡܝܡܘܬܐ. ܒܨܘܪܐ ܕܪܓܐ ܕܚܡܝܡܘܬܐ. ܠܐܟܐ، ܐܝܓܗ ܕܗܘܝ ܙܠܓܐ ܫܡܫܐ ܥܡܘܕܝܐ، ܐܝܓܗ ܩܢܛܪܢܐ ܓܘ ܚܕ ܫܘܦܐ، ܚܕ ܫܘܦܐ ܬܘܚܒܐ، ܟܠܗ ܝܘܩܪܐ ܕܫܡܫܐ ܡܨܚ ܐܡܪܚ، ܘܕܪܓܐ ܕܚܡܝܡܘܬܐ ܕܝ ܥܠܝܬܐ، ܦܝܫܝ ܓܘ ܕܐܢܝ ܦܢܝܬ̈ܐ، ܘܐܘ أكيد ܚܕ ܡܢܕܝ ܪܒܐ ܥܝܕܐ ܝܠܗ معود ܥܠ ܡܘ؟ ܩܕ إنه ܕܪܓܐ ܕܚܡܝܡܘܬܐ ܟܐ ܪܝܡܝ. ܒܣ ܒܥܕܢܐ ܕܙܠܓܐ ܫܡܫܐ ܦܝܫ ܠܗ ܦܪܦܣܐ ܘܡܛܝܐ، ܡܨܚ ܐܡܪܚ، ܓܢܝܐ ܗܘܝ ܘܐܙܠܝ موزعي ܠܫܘܦܢ̈ܐ ܐܚܪ̈ܢܐ، مساحات ܒܘܫ ܪܘܝܚܐ ܡܢ ܫܪܚܐ ܕܐܪܥܐ، ܡܢ ܟܘܣܐ ܕܐܪܥܐ، معودي ܥܠ ܡܘ؟ إنه ܕܪܓܐ ܕܚܡܝܡܘܬܐ ܒܪܐ ܒܨܘܪܘܬܐ ܓܘ ܕܝܗ. ܐܝܐ ܚܕ طلاب. ܡܢܕܝ ܐܚܪܢܐ ܡܢ ܥܠܬ̈ܐ ܕإنه ܡܫܟܚܬܐ ܕܩܐ ܕܐܢܝ ܬܠܬܐ ܦܢܝܬ̈ܐ، ܩܪܝܪܐ ܘܬܩܘܠܐ ܘܡܛܪܢܐ. ܕܐܪ، ܐܘܐ ܣܒܒ ܩܕܡܝܐ ܐܡܪܢܝ، ܙܘܝܬܐ ܕܢܦܠܬܐ ܕܙܠܓܐ ܫܡܫܐ، ܥܡܘܕܝܬܐ ܕܡܘܬ ܥܡܘܕܝܬܐ ܝܢ ܓܢܝܬܐ، ܕܐܟܝ ܗܘܝܐ ܙܘܝܬܐ ܐܬܐ تتحكم ܒܕܗܝ حرارة ܕܝܠܗ ܗܠܐ ܨܦܝܝ. ܡܢܕܝ ܐܚܪܢܐ ܐܝܬܠܢ ܠܐܟܐ ܝܘܪܟܐ ܕܝܘܡܐ. إذن ܩܕܡܝܐ ܐܡܪܢܝ، ܐܝܬܠܢ ܠܐܟܐ ܐܡܪܢܝ، ܐܝܬܠܗ علاقة ܒܙܠܓܐ ܫܡܫܐ، ܐܝܬܠܢ ܚܕ ܐܡܪܢܝ، إنه ܙܘܝܬܐ ܕܢܦܠܬܐ ܕܙܠܓܐ ܫܡܫܐ. ܕܬܪܝ، ܝܘܪܟܐ ܕܝܘܡܐ. ܝܘܪܟܐ ܕܝܘܡܐ. ܟܡܐ ܕܗܘܐ ܝܘܡܐ ܝܪܝܟܐ ܡܘܒܪܐ، إذا ܫܡܫܐܝܬ، ܝܘܡܐ ܝܪܝܟܐ ܝܠܗ ܫܡܫܐܝܬ، وخاصة ܝܘܡܢ̈ܐ ܕܩܝܛܐ، تقريبا ܡܛܐ معدل 14 ܗܠ 15 ܫܥܬܐ ܝܘܡܐ. ܫܥܬܐ ܓܘ ܝܘܡܐ. ܘܐܘܐ ܗܘܐ ܣܒܒ ܩܕ ܡܘ؟ إنه ܪܡܬܐ ܕܪܓܐ ܕܚܡܝܡܘܬܐ. ܟܡܐ ܕܗܘܐ ܝܘܡܐ ܝܪܝܟܐ ܕܪܓܐ ܕܚܡܝܡܘܬܐ ܫܡܫܐܝܬ ܦܪܝܐ ܝܠܗ، ܒܗܪܐ ܝܠܗ، ܡܨܚ ܐܡܪܚ ܕܪܓܐ ܕܚܡܝܡܘܬܐ ܟܐ ܪܝܡܐ. ܒܣ ܐܢ ܗܘܐ ܓܘ ܣܬܘܐ، ܐܘܐ ܒܢܬ مثلا ܩܝܛܐ، ܐܘܐ ܓܘ ܩܝܛܐ. ܨܦܝܝ. ܓܘ ܣܬܘܐ، ܡܘܒܪܐ ܓܘ ܣܬܘܐ، ܣܬܘܐ، طلاب، ܣܬܘܐ، ܝܘܡܢ̈ܐ ܟܪܝܐ ܗܘܝ، ܝܘܡܢ̈ܐ ܟܐ ܗܘܝ ܟܪܝܐ. ܝܘܡܢ̈ܐ ܟܕ ܗܘܝ ܟܪܝܐ، بمعنى ܫܡܫܐ ܓܠܕܐ ܓܢܝܐ. ܘܐܢ ܫܡܫܐ ܓܢܐ ܠܗ، ܡܨܚ ܐܡܪܚ ܦܝܫ ܠܗ ܩܪܬܐ. ܐܘ ܚܕ ܡܢܕܝ ܥܝܕܝܐ ܝܠܗ، خاصة ܒܠܝܠܐ، ܦܝܫܐ ܝܠܗ ܩܪܬܐ ܩܡܘ ܠܝܬ ܫܡܫܐ. ܓܢܝܐ ܝܠܗ ܫܡܫܐ، فܐܢ ܕܝܠܗ ܓܘ ܣܬܘܐ ܦܠܛܐ ܠܚܕ ܡܬܚܐ مثلا ܐܡܪܚ 8 ܣܥܬ̈ܐ، ܗܠ 9 ܣܥܬ̈ܐ، ܗܠ 10 ܣܥܬ̈ܐ، ܒܗܝ ܥܕܢܐ، ܐܝܬ ܚܕܟܡܐ ܗܢܐ ܡܨܚ ܐܡܪܚ، ܚܕܟܡܐ ܕܪܓܐ ܕܚܡܝܡܘܬܐ ܒܘܫ ܒܪܝܡܝ. ܒܣ ܥܕܢܐ ܕܝܠܗ ܦܝܫܐ 5 ܗܘܕܚ، خاصة ܓܢܝܐ ܝܠܗ، ܝܥܢܝ ܝܘܡܐ ܓܠܕܐ ܓܘ ܣܬܘܐ. فܡܘ ܝܠܗ ܒܪܝܐ ܝܘܡܢ̈ܐ، ܠܝܠܘ̈ܬܐ ܪ̈ܝܚܐ ܝܢܐ. ܝܥܢܝ مثلا ܐܬܝ ܡܢ 5 ܥܨܪܬܐ ܗܠ ܣܥܬ 7 ܕܪܬܐ ܕܝܘܡܐ، ܝܥܢܝ تقريبا 14 ܣܥܬ̈ܐ ܝܠܗ ܚܘܝܐ. ܗܠܒܬ ܕܪܓܐ ܕܚܡܝܡܘܬܐ ܒܨܪܐ ܒܗܝ حالة ܐܢ ܠܝܬ ܫܡܫܐ. واضح ܝܐ ܝܠܘܦ̈ܐ ܝܕܝܕ̈ܐ؟ ܨܦܝܝ. ܢܘܩܙܐ ܬܠܬܐ ܐܝܬܠܗ ܨܦܝܘܬܐ ܕܐܗܪ. ܨܦܝܘܬܐ ܕܐܗܪ. نقاوة الجو أو صفاء الجو. ܟܡܐ ܕܗܘܐ ܐܗܪ ܨܦܝܐ ܠܐܟܐ، ܙܠܓܐ ܫܡܫܐ ܟܐ ܡܛܝܐ ܡܘ؟ لأن ܠܝܬ ܚܕ ܡܢܕܝ ܡܨܚ ܐܡܪܚ ܗܘܦܐ، ܫܘܚܛܐ، ܐܦܪܐ، ܪܛܝܒܘܬܐ ܓܘ ܓܘ ܠܝܬ. فܡܨܚ ܐܡܪܚ أصلا ܝܥܒܕ ܠܗ اختراق. ܙܠܓܐ ܫܡܫܐ ܨܘܒܐܝܬ ܟܐ ܡܛܝ ܠܐܪܥܐ ܒܣܪܗܒܐ، ܡܨܚ ܐܡܪܚ، ܘܛܥܢܝ ܡܢܗ ܕܝ ܟܡܐ ܕܐܝܬ ܟܡܝܘܬܐ ܪܒܬܐ ܡܢ ܙܠܓܐ ܫܡܫܐ. ܒܣ ܡܨܚ ܐܡܪܚ ܒܚܕ ܦܨܠܐ ܐܚܪܢܐ، ܐܢ ܗܘܐ ܠܐܟܐ، ܝܥܢܝ ܡܨܚ ܐܡܪܚ ܣܝ ܗܘܦܐ ܝܢ ܐܗܪ، فضاء أو الجو، ܡܨܚ ܐܡܪܚ ܦܘܚܐ، ܗܘܐ ܓܘ ܕܝܗ رطوبة، ܗܘܐ ܓܘ ܕܝܗ ܡܨܚ ܐܡܪܚ ܚܕܟܡܐ ܗܘܦ̈ܐ، ܗܘܓܐ ܕܡܝ̈ܐ ܗܘܐ ܓܘ ܕܝܗ، ܚܕܟܡܐ ܫܚܛ̈ܐ ܗܘܐ ܠܝܩ̈ܐ ܓܘ ܓܘ، ܡܨܚ ܐܡܪܚ ܐܢ ܕܝܠܗ ܥܦܪܐ، ܐܢ ܕܝܠܗ، ܡܨܚ ܐܡܪܚ ܡܚܡܓܐ ܒܬܪ ܥܕܢܬܐ، ܡܘ ܒܬܪ ܠܐܟܐ؟ ܠܐ، ܐܘ ܓܪܫ ܠܗ. ܓܪܫ ܠܗ ܩܐ ܡܨܚ ܐܡܪܚ ܚܡܝܡܘܬܐ، ܕܝܠܝܬ̈ܐ ܚܡܝܡ̈ܐ ܕܐܝܬ ܓܘ ܙܠܓܐ ܫܡܫܐ، ܘܡܥܒܕ إنه ܒܨܪܐ ܕܪܬ ܚܡܝܡܘܬܐ. ܐܢ ܗܘܐ ܐܪܥܐ ܨܦܝܐ، ܠܐ بالعكس، ܐܢ ܗܘܐ ܐܪܥܐ ܨܦܝܐ ܕܪܬ ܚܡܝܡܘܬܐ ܦܪܝܡܝ. ܐܝܐ ما يخص بالنسبة ܠܥܠܬ̈ܐ ܕܝܢܐ ܕܘܟܢ̈ܐ ܕܗܘܝ ܩܪܝܪ̈ܐ، ܕܘܟܢ̈ܐ ܚܡܝܡ̈ܐ، ܕܘܟܢ̈ܐ ܗܘܝ ܬܩܘܠܐ. ܨܦܝܝ. ܒܐܬܚ ܐܝܬܠܢ ܚܕ ܡܢܕܝ ܐܚܪܢܐ طلاب، ܒܫܩܠܚ ܠܐܟܐ ܬܠܬܐ ܦܢܝܬ̈ܐ ܡܢ ܕܪܓܐ ܕܚܡܝܡܘܬܐ. ܬܠܬܐ ܦܢܝܬ̈ܐ ܡܫܟܚ ܩܐܠܢ. ܐܝܬܠܢ ܬܠܬܐ ܦܢܝܬ̈ܐ. ܬܠܬܐ ܦܢܝܬ̈ܐ. ܬܠܬܐ ܦܢܝܬ̈ܐ ܓܘ ܬܒܝܠ، ܝܥܢܝ ܓܘ ܬܒܝܠ ܗܠܒܬ. ܕܘܟܢ̈ܐ ܕܗܘܝ ܡܨܚ ܐܡܪܚ، ܝܥܢܝ ܬܠܬܐ ܐܝܟܢܝܘܬ̈ܐ، ܬܠܬܐ ܐܝܟܢܝܘܬ̈ܐ ܕܪܬ ܚܡܝܡܘܬܐ، ܬܠܬܐ ܐܝܟܢܝܘܬ̈ܐ ܕܪܬ ܚܡܝܡܘܬܐ. ܨܦܝܝ. ܐܝܬܠܢ ܠܐܟܐ ܕܘܟܢ̈ܐ ܩܪܝܪ̈ܐ. ܐܘܠ ܡܪܐ ܒܫܩܠܚ ܕܘܟܢ̈ܐ ܚܡܝܡ̈ܐ. ܝܥܢܝ ܐܢ ܡܝܬܚ ܕܝܗ خريطة ܠܐܟܐ، ܚܙܚ ܩܡܘܕܝ ܠܐܟܐ ܐܝܬܠܢ ܕܘܟܢ̈ܐ ܫܚܝܢ̈ܐ، ܕܘܟܢ̈ܐ ܚܡܝܡ̈ܐ. سبب، خاصة ܐܢ مناطق ܕܝܢܐ ܩܘܪܒܐ ܕܣܪܛܐ ܫܘܝܘܬܐ. ܚܘܪܘܢ، ܝܥܢܝ ܟܪܘܟܝܐ ܕܝܢܐ ܩܘܪܒܐ ܕܣܪܛܐ ܫܘܝܘܬܐ، ܡܢ ܕܝܠܗ ܡܢ ܓܪܒܝܐ، ܡܢ ܕܝܠܗ ܬܝܡܢܐ. ܐܟܐ ܙܠܓܐ ܫܡܫܐ ܗܘܐ ܥܡܘܕܝܐ ܓܘܝܗܝ. ܥܡܘܕܝܐ ܕܡܘܕܝ ܥܡܘܕܝܐ؟ ܝܥܢܝ ܓܘ ܦܢܝܬܐ ܫܘܝܘܬܢܝܐ، ܓܘ ܦܢܝܬܐ ܟܪܘܟܝܐ. ܙܠܓܐ ܫܡܫܐ ܗܘܐ ܓܘ ܕܝܗ ܥܡܘܕܝܐ ܡܥܒܕ، ܝܥܢܝ ܕܡܘܕܝ ܥܡܘܕܝܐ؟ ܘܐܘܐ ܗܘܐ ܥܠܬܐ، ܐܘ سبب ܩܡܘ؟ ܩܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܝܐ ܠܘܦܢ ܝܕܝܕܐ. ܐܝ ܚܕ. ܨܦܝܝ. ܒܐܬܚ سبب ܐܚܪܢܐ، سبب ܐܚܪܢܐ ܐܡܪܚ ܕܝܗ ܠܐܟܐ، ܡܨܚ ܐܡܪܚ ܐܝܐ ܝܠܗ بالنسبة ܠܦܢܝܬܐ ܚܡܝܡܐ. ܐܘܐ ܚܕ بالنسبة ܠܦܢܝܬܐ ܚܡܝܡܐ. ܦܚܠܬܐ. بالنسبة ܠܦܢܝܬܐ ܚܡܝܡܐ. ܨܦܝܝ. ܐܝܬܠܢ ܠܐܟܐ ܐܝܐ ܚܕ ܦܢܝܬܐ ܚܡܝܡܐ. ܦܢܝܬܐ ܚܡܝܡܐ ܗܘܝ. ܐܝܬܠܢ ܬܪܝ ܦܢܝܬ̈ܐ، ܬܪܝ ܦܢܝܬ̈ܐ ܬܩܘܠܐ، ܝܥܢܝ معتدلة. ܘܐܢܐ ܩܡܘ ܐܝܬܠܘܟ ܬܪܝ ܦܢܝܬ̈ܐ ܕܗܘܝ ܚܕ ܠܓܪܒܝܐ، ܠܓܪܒܝܐ ܡܢ ܟܪܘܟܝܐ ܕܣܪܛܠܢܐ، ܐܘ ܐܚܪܢܐ ܗܘܐ ܠܬܝܡܢܐ ܡܢ ܟܪܘܟܝܐ ܕܓܕܝ. ܩܡܘ ܗܘܝ ܬܩܘܠܐ؟ ܚܕܟܐ ܪܚܩܝ، ܪܚܩܝ ܡܢ ܣܪܛܐ ܫܘܝܘܬܐ، ܘܐܘܐ ܗܘܐ سبب ܩܐ ܡܫܟܚܬܐ ܕܬܪܝ ܦܢܝܬ̈ܐ ܬܩܘܠܐ، ܝܥܢܝ مناطق حرارية معتدلة. خاصة ܕܚܙܚ ܠܗ مثلا ܠܐܟܐ ܓܘ ܝܘܪܘܦ، مثلا ܩܐ ܛܘܦܣܐ ܓܘ ܡܨܥܬ ܕܝܘܪܘܦ، ܓܘ ܓܪܒܝܐ، ܡܨܚ ܐܡܪܚ ܠܐܟܐ ܓܘ ܬܝܡܢܐ ܡܥܪܒܐ ܕܐܣܝܐ، ܫܘܦܢ̈ܐ بعد ܠܐܟܐ ܪܚܝܩܐ ܪܒܐ، ܒܕܐܢܝ ܫܘܦܢ̈ܐ، ܝܥܢܝ ܡܫܟܚܐ ܓܘ ܕܝܗ ܡܨܚ ܐܡܪܚ ܦܢܝܬ̈ܐ ܬܩܘܠܐ. ܐܝܬܠܢ ܠܐܟܐ ܬܠܬܐ، ܬܪܝ ܦܢܝܬ̈ܐ ܩܪܝܪ̈ܐ. ܬܪܝ ܦܢܝܬ̈ܐ ܩܪܝܪ̈ܐ. ܨܦܝܝ. سبب ܬܪܝ ܦܢܝܬ̈ܐ ܩܪܝܪ̈ܐ. ܕܐܗܐ ܐܢ ܪܫܡܚ ܠܐܟܐ ܐܝܬܠܢ ܐܡܪܢ ܚܘܕܪܐ ܕܦܬܝܘܬܐ ܟܐ ܬܚܝܒܐ ܩܐܠܢ. ܠܐܟܐ ܝܠܗ ܩܛܒܐ ܓܪܒܝܝܐ، ܩܛܒܐ ܓܪܒܝܝܐ. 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 ܘܐܘܐ ܝܠܗ ܩܛܒܐ ܬܝܡܢܝܐ. ܩܛܒܐ ܬܝܡܢܝܐ. ܐܘܐ ܝܠܗ ܩܛܒܐ ܬܝܡܢܝܐ. ܐܟܐ ܐܢܝ ܦܢܝܬ̈ܐ ܩܡܘ ܗܘܝ ܩܪܝܪ̈ܐ؟ ܬܪܝ ܦܢܝܬ̈ܐ ܩܪܝܪ̈ܐ. ܚܕ ܝܠܗ ܟܪܘܟܝܐ ܕܩܘܪܒܐ ܕܩܛܒܐ ܓܪܒܝܝܐ، قطب الشمالي، ܘܐܘܐ ܝܠܗ ܟܪܘܟܝܐ قطب الجنوبي ܝܠܗ. ܠܐܟܐ ܐܡܪܢ ܐܝܢܐ ܝܠܗ ܣܪܛܐ ܫܘܝܘܬܐ ܠܐܟܐ، ܣܪܛܐ ܫܘܝܘܬܐ، خط الاستواء. ܡܐܟܐ ܠܐܟܐ ܝܢܐ 90 ܚܘܕܪ̈ܐ، دوائر. ܡܐܟܐ ܠܐܟܐ ܐܦ ܐܢܝ ܝܢܐ 90 ܚܘܕܪ̈ܐ. ܨܦܝܝ. ܐܟܐ ܪܚܩܚ ܡܨܚ ܐܡܪܚ ܡܛܪܚ ܟܪܘܟܝܐ ܕܝܠܗ ܩܘܪܒܐ ܕܐܟܐ ܡܘ ܒܪܐ ܒܝ درجات حرارة، ܕܐܟܝ ܗܘܝ ܪܒܐ ܒܨܘܪ̈ܐ. أسباب، خاصة ܚܙܚ ܠܗ مثلا ܓܘ مناطق قطب الشمالي ܠܐܟܐ، قطب الجنوبي، ܐܢܝ مناطق ܕܝܢܐ شمال آسيا، ܓܪܒܝܐ ܕܐܣܝܐ، ܪܘܣܝܐ، ܓܙܪܬܐ ܓܪܝܢܠܢܕ، ܓܪܒܝܐ ܕܟܢܕܐ، ܐܝܬܠܘܟ ܠܐܟܐ ܦܢܝܬ̈ܐ ܕܝܢܐ ܠܐܟܐ، ܝܒܫܬܐ ܕܐܢܬܪܟܬܝܟ، ܐܡܪܝ ܠܗ قطب الجنوبي ܠܐܟܐ، ܐܦ ܐܢܝ ܒܕܘܟܢ̈ܐ ܩܪܝܪ̈ܐ ܗܘܝ، ܟܠ ܝܘܡܢ̈ܐ ܫܝܬܐ ܚܡܝܡܘܬܐ ܒܨܘܪܬܐ. ܡܘܕܝ ܝܠܗ ܣܒܒ ܠܐܟܐ؟ ܒܥܠܬܐ ܕܡܘ؟ ܒܥܠܬܐ ܕܓܢܝܬܐ، ܓܢܝܬܐ ܚܝܠܢܬܐ ܩܐ ܙܠܓܐ، ܩܐ ܙܠܓܐ ܕܫܡܫܐ. ܒܥܠܬܐ ܕܓܢܝܬܐ ܚܝܠܢܬܐ ܩܐ ܙܠܓܐ ܕܫܡܫܐ، ܗܘܐ ܣܒܒ ܩܕ ܡܘ؟ ܩܐ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܓܘ ܕܐܢܝ ܬܪܝ ܦܢܝܬ̈ܐ ܩܪܝܪ̈ܐ. ܦܢܝܬܐ ܓܪܒܝܝܬܐ ܕܩܘܛܒܐ ܓܪܒܝܝܐ، ܦܢܝܬܐ ܕܩܘܛܒܐ ܬܝܡܢܝܐ، ܙܘܠܓܐ ܫܡܫܐ ܗܘܐ ܓܢܝܬܐ ܚܝܠܢܬܐ ܙܘܝܬܐ ܕܝܗ ܡܐܟ ܕܐܡܪܝ ܩܐܠܘܟ، ܘܡܥܒܕܝ ܥܠ ܒܨܪܬܐ ܕܕܪܓܐ ܕܚܡܘܬܐ. ܐܘܐ ܝܗܘܐ ما يخص ܦܢܝܬܐ، مناطق الحرارية ܓܘ عالم، ܐܡܪܢ ܬܠܬܐ ܝܢܐ. ܕܐܗܐ ܡܫܢܚ، ܒܫܩܠܚ، ܡܨܚ ܐܡܪܚ مقاييس درجات الحرارة، ܡܘܕܝ ܝܢܐ ܡܫܘܚܝܬ̈ܐ، ܝܢ ܡܨܚ ܐܡܪܚ مقياس، ܡܘ ܡܦܠܚ من أدوات، أجهزة ܩܐ قياسات درجة الحرارة، ܝܢ ܫܩܠܚ ܠܗ ܕܝܢܐ ܬܠܬܐ. ܝܢܐ ܬܠܬܐ. ܚܙܘܡܘܢ. ܡܫܘܚܬܐ ܕܕܪܓܐ ܕܚܡܝܡܘܬܐ، ܝܘܚ عنوان. ܡܫܘܚܬܐ ܕܕܪܓܐ ܕܚܡܝܡܘܬܐ. ܚܡܝܡܘܬܐ. ܝܠܗܝ ܬܠܬܐ ܡܫܘܚܝܬ̈ܐ. ܨܦܝܝ. ܒܣ ܩܕܡ ܐܬܚ ܠܗܘ موضوع، ܐܡܪܢ ܠܐܟܐ نظام ܦܐܫ ܡܘܦܠܚܐ ܓܘ عراق، ܡܨܚ ܐܡܪܚ نظام ܛܟܣܐ، ܡܨܚ ܐܡܪܚ ܡܫܚܬܐ درجة الحرارة، قياس درجة الحرارة، ܐܡܪܚ ܠܗ ܛܟܣܐ ܐܡܝܐ. ܦܐܫ ܡܘܦܠܚܐ ܛܟܣܐ ܐܡܝܐ. بمعنى ܡܘ ܛܟܣܐ ܐܡܝܐ؟ ܝܥܢܝ ܕܪܓܐ ܕܚܡܝܡܘܬܐ ܡܨܚ ܐܡܪܚ 100، ܪܬܚܝ ܓܘ 100 ܕܪ̈ܓܐ ܣܝܠܘܠܘܙܝ̈ܐ، ܡܨܚ ܐܡܪܚ ܪܬܚܝ، ܝܥܢܝ 100 ܪܬܚܝ، ܘܡܨܚ ܐܡܪܚ 100 ܦܝܫܝ ܡܘܓܕܠܐ، ܦܝܫܝ ܡܘܓܕܠܐ ܒܟܡܐ؟ ܡܨܚ ܐܡܪܚ ܦܝܫܝ ܡܘܓܕܠܐ ܒܨܝܦܪ. ܨܝܦܪ، ܨܝܦܪ، ܝܥܢܝ صفر، ܐܡܪܚ ܨܝܦܪ، ܨܝܦܪ ܕܪ̈ܓܐ ܣܝܠܘܠܘܙܝ̈ܐ. الانجماد، غليان ܗܘܐ ܒ100 ܕܪ̈ܓܐ ܣܝܠܘܠܘܙܝ̈ܐ، والانجماد ܗܘܐ ܒܨܝܦܪ ܕܪ̈ܓܐ ܣܝܠܘܠܘܙܝ̈ܐ. ܐܝ ܐܡܪܝ ܠܗ النظام المئوي، نظام عالمي معروف ܝܠܗ، ܨܦܝܝ. بالنسبة للأجهزة، ܬܘܩܢ̈ܐ ܦܝܫܝ ܡܘܦܠܚܐ، ܐܝܬܠܘܟ ترمومتر، ترمومتر ܫܘܠܡܐ ܪܒܐ. ܐܝܬܠܢ ܕܬܪܝ ترمومتر ܫܘܠܡܐ ܙܥܘܪܐ، ܙܥܘܪܐ. ܘܐܝܬܠܢ ܬܠܬܐ ܐܡܪܝ ܠܗ ܡܨܚ ܐܡܪܚ التسجيل أو الرقمي، ܝܐܡܪܝ ܠܗ ܠܐܟܐ ترموغراف، ترموغراف. ܐܢܝ ܝܢܐ أهم أجهزة قياسات درجة الحرارة. ܒܥܝܬܘܢ ܡܚܙܚ ܠܗ ܩܐܠܘܟܘܢ ܓܘ ܟܬܒܐ طلاب، ܩܕ ܒܘܫ ܡܨܝܬܘܢ ܗܘܝܬܘܢ على اطلاع وبينة ܠܐܢܝ أجهزة. ܚܘܪܘܢ طلاب. ܐܝ ܓܘ ܦܐܬܐ 43، محرار. وطبعا ܐܢܝ مادة الزئبق ܗܘܐ ܓܘ ܕܝܗ، ܫܘܠܡܐ ܪܒܐ، ܫܘܠܡܐ ܙܥܘܪܐ، ܘܐܘܐ ܝܠܗ ترموغراف. ܐܢܝ ܝܢܐ ما يخص ܡܨܚ ܐܡܪܚ أجهزة قياسات درجة الحرارة. ܕܐܗܐ ܒܐܬܚ ܡܫܢܚ ܕܝܗ ܚܠܨܝܐ ܐܪܥܝܐ، موضوع ܕܚܠܨܝܐ ܐܪܥܝܐ. الضغط الجوي. ܡܐ ܝܠܗ ܚܠܨܝܐ ܐܪܥܝܐ؟ ܝܠܗ ܘܙܢܐ ܝܢ ܝܘܩܪܐ ܥܡܘܕܐ ܡܢ ܗܘܐ، ܝܘܩܪܐ ܕܟܣܝܐ ܗܘܦܝܐ. ܐܝܢܐ ܬܪܝ ܐܝܬܠܢ ܣܛܘܟܣܐ ܬܪܝ ܝܠܗ ܚܠܨܝܐ ܐܪܥܝܐ. ܚܠܨܝܐ ܐܪܥܝܐ ܝܠܗ ܝܘܩܪܐ ܕܦܘܚܐ، ܝܘܩܪܐ ܕܟܣܝܐ ܗܘܦܝܐ ܡܢ منطقة ܝܠܗ ممتدة ܘܡܬܚܬܐ ܡܢ ܫܘܝܬ ܫܛܚܐ ܕܝܡܐ، ܫܛܚܐ ܕܝܡܐ، ܗܠ ܫܘܠܡܐ، ܗܠ نهاية ܡܘ؟ الغلاف الجوي، ܗܠ ܫܘܠܡܐ ܕܟܣܝܐ ܗܘܦܝܐ، الغلاف الهوائي، ܟܣܝܐ ܗܘܦܝܐ. ܝܥܢܝ بما معناه ܝܠܗ ܡܨܚ ܐܡܪܚ وزن عمود الهواء، ܝܘܩܪܐ ܕܥܡܘܕܐ ܕܦܘܚܐ. ܐܝܟ ܕܗܘܐ ܦܘܚܐ ܕܐܗܐ ܐܚܢܝ ܐܘܐ ܦܘܚܐ أكسجين ܘܟܡܐ ܕܓܘ ܕܝܗ غازات ܐܚܪ̈ܢܐ، ܐܢ ܕܝܠܗ هيليوم ܝܢܐ، ܐܢ ܕܝܠܗ ܡܨܚ ܐܡܪܚ نيتروجين، ثاني أكسيد الكربون، ܟܠܝܗܝ ܡܨܚ ܐܡܪܚ ܒعناصر ܕܝܗ ܠܐܟܐ ܝܥܒܕܝ يشكلون وزن، ܝܘܩܪܐ ܥܠ ܡܨܚ ܐܡܪܚ ܥܠ ܐܪܥܐ. ܦܐ ܐܘܐ ܝܠܗ ܠܐܟܐ من مستوى سطح البحر، ܫܩܠܚ ܠܗ ܠܐܟܐ، ܐܘܐ ܝܠܗ ܠܐܟܐ ܡܢ ܕܐܘܐ، ܡܢ ܫܘܝܐ ܗܠ ܦܪܩܬܐ ܕܟܣܝܐ ܗܘܦܝܐ، غلاف الغازي بطبقات ܕܝܗ. ܐܘܐ ܟܠܗ ܝܐܡܪܝ ܠܗ ܡܘ؟ ܡܨܚ ܐܡܪܚ ܚܠܨܝܐ ܐܪܥܝܐ، ܚܠܨܝܐ ܐܪܥܝܐ، ܚܠܨܝܐ ܐܪܥܝܐ. أوكي. طبعا يرمز ܐܠܗ ܕܝܗ أنه 1 سنتيم بموجب قانون تورتشيلي، 1 سنتيم على 76 سنتيم مربع، 1 سنتيم مربع وزن ܡܨܚ ܐܡܪܚ ܟܘܬ ܗܢܐ ܦܐܫ قياس ܕܝܗ ܒܕܐܘܐ ܦܨܠܐ. ܐܘܐ ما يخص، ܡܨܚ ܐܡܪܚ تعريف، ܫܩܠܘܬܢ تعريف ܟܣܠܘܟܘܢ ܦܐ تعريف ܬܠܬܐ، الضغط الجوي، ܡܐ ܝܠܗ ضغط. ܨܦܝܝ، ܕܐܗܐ ܒܐܬܚ ܠܐܟܐ، ܡܐ ܝܢܐ ܥܠܬ̈ܐ ܕܬܥܒܕܝ ܥܠ ܐܟܠܣܝܐ ܐܪܥܝܐ. ܒܐܬܚ ܠܐܟܐ ܥܠܬ̈ܐ ܕܒܥܒܕܚ ܠܗ ܓܘ ܚܕ ܫܘܦܐ ܐܚܪܢܐ، ܥܠܬ̈ܐ ܕܬܥܒܕܝ ܥܠ ܐܟܠܣܝܐ ܐܪܥܝܐ. سؤال. ܚܕ ܐܝܬܠܢ ܥܠܬ̈ܐ، سؤال، ܥܠܬ̈ܐ ܕܬܥܒܕܝ ܥܠ ܐܟܠܣܝܐ ܐܪܥܝܐ، ܐܟܠܣܝܐ ܐܪܥܝܐ. ܚܕ، ܕܪܓܐ ܕܚܡܝܡܘܬܐ. ܕܪܓܐ ܕܚܡܝܡܘܬܐ. ܕܪܓܐ ܕܚܡܝܡܘܬܐ، ܚܡܝܡܘܬܐ. ܐܣܘܪܐ ܕܕܪܓܐ ܕܚܡܝܡܘܬܐ ܒܐܟܠܣܝܐ ܐܪܥܝܐ ܝܠܗ ܐܣܘܪܐ ܗܦܟܝܐ. ܟܡܐ ܕܪܝܡܐ ܕܪܓܐ ܕܚܡܝܡܘܬܐ، ܐܟܠܣܝܐ ܐܪܥܝܐ ܡܘ ܒܪܐ ܒܝܕܝܗ، ܡܨܚ ܐܡܪܚ ܒܫ ܦܐܫ ܦܠܘܠܐ، ܒܫ ܦܐܫ خفيف. ܘܟܡܐ ܕܒܨܪܐ ܕܪܓܐ ܕܚܡܝܡܘܬܐ ܕܝܗ، ܕܪܓܐ ܕܚܡܝܡܘܬܐ ܕܝܗ، انخفاض درجة الحرارة، ضغط الجوي، ܒܫ ܦܐܫ ܝܘܩܪܐ ܕܝܗ، ܝܢ وزن ܕܝܗ، ܒܫ ܝܩܘܪܐ ܗܘܐ. إذن ܚܕ ܝܠܗ متعلقة ܡܘ؟ متعلقة ܒܕܪܓܐ ܕܚܡܝܡܘܬܐ. ܐܟܠܣܝܐ ܐܪܥܝܐ، ܟܡܐ ܕܪܝܡܐ ܕܪܓܐ ܕܚܡܝܡܘܬܐ ܒܫ ܡܨܚ ܐܡܪܚ ܦܐܫ ܒܨܘܪܐ، وبالعكس، ܐܢ ܕܪܓܐ ܕܚܡܝܡܘܬܐ ܒܨܪܐ، ܐܟܠܣܝܐ ܐܪܥܝܐ ܒܫ ܙܝܕ. ܨܦܝܝ، ܐܝ ܚܕ. إذن ܠܐܟܐ ܪܝܡܬܐ ܓܘ ܕܪܓܐ ܕܚܡܝܡܘܬܐ، ܪܝܡܬܐ ܕܕܪܓܐ ܕܚܡܝܡܘܬܐ، ܕܠܬ ܚܝܬ، ܡܥܒܕܐ ܥܠ، ܡܨܚ ܐܡܪܚ ܒܨܪܬܐ ܕܐܟܠܣܝܐ ܐܪܥܝܐ. ܚܝܬ ܐܠܗ، ܐܟܠܣܝܐ ܐܪܥܝܐ. ܝܥܢܝ ܐܢܐ مصطلحات ܕܚܒܟܪܝܘܬܐ ܩܕ ܝܕܥܬ، ܐܝܬܠܘܟ ܬܪܝ ܗܘܓܐ ܡܝܝܐ، بخار ماء، H2O، ܡܝܐ ܒܓܢܗ، H2O، ܗܘܓܐ ܡܝܝܐ، ܗܘܓܐ ܕܡܝܐ. ܟܡܐ ܕܗܘܐ ܗܘܓܐ ܕܡܝܐ، ܡܨܚ ܐܡܪܚ ܪܒܐ ܗܘܐ، ܝܥܢܝ ܡܨܚ ܐܡܪܚ ܝܬܝܪ ܗܘܐ ܗܘܓܐ ܕܡܝܐ، ܗܘܐ ܪܒܐ ܓܘ ܗܘܐ، ܓܘ ܗܘܐ. ܡܘ ܒܪܐ ܒܐܟܠܣܝܐ ܐܪܥܝܐ؟ ܒܨܪ. وبالعكس، ܐܢ ܗܘܓܐ ܡܝܝܐ ܗܘܐ ܒܨܘܪܐ، بخار الماء، ܗܘܐ ܒܨܘܪܐ، ضغط الجوي، ܝܢ وزن عمود الهواء، ܒܫ ܗܘܐ ܝܩܘܪܐ وزن ܕܝܗ، ܝܘܩܪܐ ܕܝܗ ܒܫ ܗܘܐ ܚܝܠܢܐ. ܡܢܕܝ ܐܚܪܢܐ ܝܠܗ ܪܝܡܬܐ ܬܠܬܐ، ܪܝܡܬܐ ܘܢܚܬܐ ܡܢ ܫܛܚܐ ܕܝܡܐ، ܡܢ ܫܛܚܐ، ܫܘܝܐ ܕܫܛܚܐ ܕܝܡܐ، ܫܘܝܐ ܕܫܛܚܐ ܕܝܡܐ. ܟܡܐ ܕܐܣܩܚ ܦܢܝܬܐ ܕܗܘܐ، ܝܥܢܝ فوق مستوى سطح البحر، ܐܣܩܚ ܠܗ مثلا، ܐܣܩܚ ܛܘܪ̈ܢܐ، ܬܠ̈ܐ، ܪ̈ܘܡܝܬܐ، ܡܘ ܒܪܐ ܓܘ ܐܟܠܣܝܐ ܐܪܥܝܐ؟ ܡܥܒܕ ܥܠ أنه ܒܨܪ ܐܟܠܣܝܐ ܐܪܥܝܐ. بالعكس، ܐܢ ܐܚܢܢ ܠܐܟܐ ܢܚܬܚ، ܝܥܢܝ ܡܛܝܬܐ ܝܠܗ ܠܩܐ مستوى سطح البحر، ܡܘ ܒܪܐ ܠܐܟܐ ܒܝܗ ܗܢܐ؟ ܡܨܚ ܐܡܪܚ ܐܪܥܬܐ ܟܡܐ ܕܗܘܝ ܨܠܝܬܐ، ܒܪܐ ܥܠ أنه ܐܟܠܣܝܐ ܐܪܥܝܐ ܒܙܝܕ. ضغط الجوي ܒܫ ܒܙܝܕ، ܝܘܩܪܐ، وزن عمود الهواء، ܐܠ ܕܐܪܥܐ. ܡܢܕܝ ܐܚܪܢܐ ܐܝܬܠܢ ܠܦ̈ܐ ܗܘܝܐ، ܠܦ̈ܐ ܗܘܝܐ، الأمواج الهوائية. ܝܠܘܦܢ ܝܕܝܕ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܕܐܗܐ ܒܐܬܚ ܡܬܡܡܚ ܚܕܟܡܐ ܚܪܬܐ ܩܐ ܡܠܘܐܐ ܕܥܠܬ̈ܐ ܕܬܥܒܕܝ ܥܠ ܐܟܠܣܝܐ ܐܪܥܝܐ.